ସମସ୍ତଙ୍କୁ ଗୁଟେ ଅନୁରୋଧ କରମି ଦର୍ଶକ ବନ୍ଧୁମାନଙ୍କୁ, ତାଙ୍କର ତାଲିଟେ ହେଇଯାଉ। ସୁନ୍ଦର ଭାବରେ ସେ କ୍ୟାସିଓ ବଜଉଛନ୍, ସୁନ୍ଦର ଭାବରେ ଇ ଅଞ୍ଚଳକେ ମୋହି ନଉଛନ୍। ଆଉ ସୋନପୁରର ଯେତ୍କି ଦର୍ଶକ ଅଛନ୍, ସେମାନେ ରିକି ଭାଇ ଠାନୁ ଏକଦମ ପୁରା ସମ୍ବଲପୁରୀର ତାଜା ତାଜା ଜିନିଷ ଶୁନବାର୍ ଲାଗି ଚାହୁଁଛନ୍, ତାଙ୍କର ମନୋରଞ୍ଜନ କରୁନ୍ ରିଙ୍କି ବାଗ। ଇତାର ପ୍ରତ୍ୟୁତ୍ତରରେ ତୁମେ କିଛି କହ। ସୋନପୁର ବ୍ଲକ ଛକ ଆମର ଏଇ କମିଟି ଆଜ୍ଞାମାନଙ୍କୁ ମୋର କୋଟି କୋଟି ପ୍ରଣାମ ଆଉ ବହୁତ ଧନ୍ୟବାଦ, ଯେନ୍ଟା କି ଇ ସମ୍ମାନର ଯୋଗ୍ୟ ଭାବରେ ସମ୍ମାନିତ କଲେ, ସେଥିଲାଗି ଆପଣମାନଙ୍କୁ ବହୁତ ଧନ୍ୟବାଦ। ଆପଣମାନଙ୍କର ଆଶୀର୍ବାଦ ଥାଉ, ଯେନ୍ଟା କି ଆପଣମାନଙ୍କର ମନକେ ଏନ୍ତା ଛୁଇଁ ପାରମି ଆଉ ଏନ୍ତା ପ୍ରୋଗ୍ରାମ ଦେଇ ପାରମି। ସମସ୍ତେ ମତେ ଏନ୍ତା ସପୋର୍ଟ କରିଥାଉନ୍, ଭଲ ପାଇବା। ସମସ୍ତଙ୍କୁ, ଯେତେ ବି ଦର୍ଶକମାନେ ଏଇନ ଉପସ୍ଥିତ ଅଛନ୍, ସବୁ ଦର୍ଶକ ବନ୍ଧୁମାନଙ୍କୁ ବି ମୋର କୋଟି କୋଟି ପ୍ରଣାମ। ତୁମର ଟ୍ୟାଲେଣ୍ଟରେ ଖୁସି ହେଇକରି ଆମର